ምን ቴሌቪዝዮን ኤርትርያ ሰላመቼ ዲብ አቀድም፣ እግል እለ ሰዓት እለ ዱሉይ ለሀለ አኽባር ቀበት ዐድ ወኻርጅ እንዴ ጸበጥኮ ማጽእኩም ህሌኮ። ከትሰልፍ አርእስ አኽባር። ዮም እበ ገብአ መርመራ 34 መዋጥኒን ኮሮና ቫይረስ ክምሰል ረክበዮም ተአከደ። እት መዲነት ከረን እብ ዝያድ 14 ሚልዮን ናቅፋ ኸጥ ማይ ሐዲስ ተዐለ። እድንያይት አምዕል ድዋር ትዘከረት። ሕኩመት ናይጄርያ መሕበራይ ሚድያ ክምሰል አብጠረት ሸርሐት። አሜሪካ ምን ሸፋገት ወለዐል ለትገይስ ጣይረት እግል ትምለክ በርናምጅ በ። ሐብሬ ምን ውዛረት ዓፍየት። ዮም 5 ጁን ዲብ መራክዝ ክልኩል አቃሊም ምግብ ወግብለት በሐር ቀያሕ እበ ገብአ ፈሐስ 34 መዋጥን ኮሮና ቫይረስ ክምሰል ረክበዮም ተአከደ። ህቶም ህዬ 27 ዲብ አስመረ አቅሊም ምግብ ወሰቡዕ ዲብ አቅሊም ግብለት በሐር ቀያሕ በህለት አርበዕ ዲብ ጢዖ፣ ሰለስ ህዬኒ ዲብ ማርሰ ፋጡማ ክልኩላም ለዐለው ቶም። እሊ ክእነ ዲብ እንቱ፣ ለቫይረስ እንዴ ረክበዮም ዲብ እስብዳልያት አቅሊም ምግብ መራዐየት ገብእ እግሎም ለጸንሐው 30 መዋጥን እንዴ ሐየው ሱርሓም ህለው። እብ አሳስ እሊ ብዝሔ ለኮሮና ቫይረስ ለረክበዮም መዋጥኒን አስክ ዮም 4461 ባጽሕ ህላ። 3924 ምን እሎም እንዴ ሐየው ለትሳረሐው፣ 14 እብ ሞት ለትፈንተው፣ 523 አስክ እለ ሐን መራዐየት ለህለው ቶም። ውዛረት ዓፍየት 5 ጁን ሰነት 2021። እት መዲነት ከረን ለጸንሐ መሕገዝ ማይ ሲቶ እግል ልርሀ እብ ዝያድ 14 ሚልዮን ናቅፋ እብ መሽሩዕ ዐዲ ሀሎ ናይ ለትሰርገለ ኸጥ ማይ ሐዲስ አወላይ መርሐለቱ ዲብ ዮም 1 ጁን ደሐራ። ለእብ ሽቁል ሕበር እዳረት እቅሊም መሻርዕ ዐዲ ሀሎ፣ አንፋር ቅዋት ድፋዕ ወሸዐብ እብ ማሽነሪ ለትሰርገለ መሽሩዕ፣ እግል ዝያድ 22 ኪሎ ሜትር ለትመደደ ዐነድር፣ 3000 በርሚል ማይ ለጸብጥ፣ አርበዕ ዐባይ ባስካት፣ ዲናሞታት ወብዕድ ከምክም። ለወዲብ ወርሕ ጁን ሰነት 2020 ለአንበተ ሽቁል እበ ተአደምዕ ገበይ እግል ልትሰርገል መቅደረት ቀበት ዐድ ለለአክድ ክምሰልቱ ለሐበረ መስኡል መሽሩዕ ዐዲ ሀሎ አሰይድ ሺሻይ ተስፋይ፣ እብ ፍንቲት አንፋር ቅዋት ድፋዕ ለአርአዉ መትሰባል ሐመዳ። አወላይት መርሐለት መሽሩዕ ማይ ከረን ምን ደዓሪት ዲብ ፎርቶ ዲብ ሀለ ባስካት እንዴ ትኬለለ፣ እብ ስሕበት ለልትወዘዕ ዲብ ገብእ ለተአትሐዜ ብንየት ተሕትየት ሰበት ዳሌት፣ ክድመት እግል ለሀብ እንቡት ሀላ። መስኡል ፈርዕ ከደማት ማይ መዲነት ከረን አሰይድ አብረሄ ግርማጽዮን እብ ጀህቱ፣ መዲነት ከረን እብ ብዝሐ ስካን ወፊሐ ዲብ ተዐቤ ትገይስ ሰበት ህሌት፣ ተሚም አወላይት መርሐለት ናይለ መሽሩዕ ዲብ ሽቅሎም ወአቅለሎት መሕገዝ ስካን ዶር ዐቢ ክምሰል ቡ እንዴ ሐበረ፣ ቀደም እላ ክጡጥ ለዐለ ክጡጥ ዲባይ ዐለ እቱ ደዋይሕ እግል ዝያድ 300 ዘባይን ዲብ አብያቶም ዐዳዳት ክምሰል ዳለ እግሎም ወወራት ለተውዜዕ እግል ለአተላለ ክምሰልቱ ሐበረ። አሰይድ አብርሄ እት ደንጎበ፣ ስካን ዲብ ሰርገል መሽሩዕ ለአርአወ መሻረከት ወሰዳይት እንዴ ሐመደ መትነፈዕ ራትዕ እግል ለሀሌ ትፋና። እድንያይት አምዕል ድዋር ትዘከረት። ለባደመ ድዋር ክም በዲሩ በሊስ ለኢጸንሐ ወእግል ሕርያን ለኢተርፍ ዳይ ወጠን ክምሰልቱ፣ ውዛረት አርድ፣ ማይ ወድዋር እብ መናሰበት ዮም 1 እንዴ ትዘከረት ለትውዕል እድንያይት አምዕል ድዋር ዲበ አፍገረቱ ሸርሕ ሐበረት። ለሸርሕ ወድ አዳም ጠቢዐት ክም ዒን አርዛቅ ሌጠ እብ ሐቴ ጀሀት ዲብ ገንሕ፣ ምራዱ እግል ለአትምም ወወራቱ እግል ልሰርግል እበ ወድዩ መዋዲት፣ ዲብ አሳስ ወደማነት አተላላይ አርሐት ላቱ ድዋር ወንዛም ሐያት ለለአተስዕ ደማር ለኢትሳወ ክምሰል ለአጀሬ አብርሀ። ምስል ጠቢዐት እንዴ ትመሳኔከ ቃኑን ጠቢዐት እንዴ ሐሸምከ ነቢር ለኢልትሐለፍ ሰበት ቱ፣ ዲብ ዐድና ምና ናይ ቀደም እለ ለሔሰ ፈሀም ርኩብ ምንመ ሀላ፣ መጆብላ ከርበ ድዋር ዐድና እግል ሳርዮት ለገብእ ካድም ወሽቁል እግል ልግበእ፣ ታርፍ እግል ለሀላ ሽቁል ትሩድ መትበጋስ ምህም ክምሰልቱ እንዴ ሐበረ ለሸርሕ፣ እለ ወራት እለ ናይ አውለውያት አውለውያት ወኩሉ ለትገነሕ ክምሰል ተአከደ። ለሸርሕ ደንጎበ ለወጠን ዲብ ዳፍዖት ዐባይ ብንየት ተሕትየት ወዐማር ሰርጉሉ ለህለው ፍራስ ቅዋት ድፋዕ ኤርትርያ ወእብ ቅድረቶም አርድ ዲብ ካሮ ወራዑ ድዋር እግል ልትሐፈዝ ወከራብ እግል ልዳፍዖ ዲብ ፊራሮ ገማል ወጠን ዶሮም ቀድሞ ለህለው ሸባብ ወደረሰ ሕሽመት ወሐምደ እንዴ ሀባ፣ ዓፍየቱ፣ ደማነቱ ወነዳፈቱ ለተአከደ ድዋር እግል ለሀሌ እብ ለትወቀለት እግል ለአተላሌ አትፋቀዳ። ሕቁቅ ወመሳልሕ ሕጁባም እግል ልትሐፈዝ ጅህድ ትሩድ ገብእ ሀላ። ተፋሲሉ ምን ዓሽ ዑስማን። ሕቁቅ ወመሳልሕ ሕጁባም እግል ልትሐፈዝ ወዲብ ሕጁባም ለዐለ ረአይ እግል ልትበደል ለገብአ ጅህድ ፍገሪት ክምሰል ረከበት ምኑ መሕበር ወጠን ሕጁባም ኤረትርያ ሸርሐ። ናይብ ርኢስ መሕበር አሰይድ ዳዊት ሰለሙን እብ መናሰበት ዝክረት 30 ሰነት ሕርየት ምስል ኤሪና ዲበ ወደየ መቃበለት፣ ምን ሕኩመት፣ ምጅተማዕ ወብዕድ ጀሃት እባ ገብአት ሰዳይት ብዝሓም አንፋር በክት ተዕሊም፣ ተእሂል ወእቅትሳድ ክም ረክበው፣ እሊ ህዬ ዲብ ዐቦቶም ዶር ሴድያይ ክምሰል ዐለ እግሉ አብርሃ። እት መጃል ተዕሊም፣ ዋልዴን አጀኒቶም ሕጁባም ዲብ መድረሰት አብርሃ ባህታ እግል ልንደኦ እባ ገብአት ፋዝዖት፣ ዲበ ሐልፈየ ሰኖታት ሐድ 50,000 ሕጁባም ዲበ መድረሰት እግል ልድረሶ ወበክት ተዕሊም ክምሰል ረክበው፣ እበ እሉ ከስበው እምር ህዬ፣ ዲብ ውዛራት ተዕሊም፣ ዐመል ወመንገፎ እጅትማዕየት፣ ዐድል፣ እዕላም ወመአሰሳት ብዕድ እት ሽቅል ፍሩራም ክም ህለው ሐበራ። አሰይድ ዳዊት እንደ አትላ፣ ናይ ወቅል ደረጀት በክት ተዕሊም እንደ ረክበው ዲብ ሽቁል ለትፈረረው 48 ሕጁባም፣ ፍንቱይ ተእሂል ኮምፕዩተር እንደ ነስአው፣ መትነፈዐት ቴክኖሎጂ ጥውር እግል ልግብኦ ክም ቀድረው፣ ዲብ ካልኣይት ደረጀት ለደርሶ ህዬ፣ ክታብ ብሬል እንደ ዳለ እግሎም እብልሃ ክም ተህየበው፣ ዲብ አስመረ መክተበት ዲጂታል ክምሰል ትፈትሐት እግሎም፣ ወዲብ ኩልየት ተድሪስ ድራሰቶም እግል ለአተላሉ በክት ክምሰል ተህየበው ሸርሐ። እት አቃሊም በክት ተዕሊም ለሐልፈዮም አንፋር መሕበር ህዬ በራምጅ አብደዮት ቅዌት እንደ ትነዘመ እግሎም፣ ናይ ብሬል ድራሰት ክምሰል ታብዖ ክም ገብአው ወ62 ምኖም እብ ብሬል እግል ልክተቦ ወልቅርኦ ክምሰል ቀድረው አፍሀማ። ሕጁባም መናበረቶም እግል ልሳይሮ ለሰድዮም ምህናት እግል ልክሰቦ ለገብአ ጅህድ እበ ከስስ ህዬ አሰይድ ዳዊት፣ ናይ ነሲጅ፣ ሙሲቀት፣ ተዋብ ደወሪህ ወሓህ ወብዕድ ምህናት ተእሂል እንደ ተህየበው ወሰዳይት እንደ ገብአት እግሎም ዲብ ሽቅል ለትከስአው ክምሰል ህለው አትአመራ። መሕበር ሕጁባም ኤረትርያ ዲብ ወሬሕ ሰብተምበር ሰነት 1996 ለተአሰሳ ዲብ ገብእ፣ እትሊ ወክድ እሊ ሐድ 3,000 አንፋር ቡ። እት እዳረት ደዋይሕ ሖጺት ሙዴርየት ግንዳዕ ፍንጡራት ለዐለያ አርበዕ ቂሾት ዲብ ለትደረሰት አካን ሰበት ከምከመያ፣ ዲብ ከደማት ተዕሊም ሰኒ ገይሰ ክምሰል ህለያ ወኪል ኤሪና ሐበረ። ለትከሰተት መድረሰት ዲብ በርናምጅ ምህሮ እግል ዐባይ ወዓረዮት እበ ተህይቦ ህሌት ክድመት ለልትሐመድ ሄራር ሰጅል ክምሰል ህሌት አትአመረ። ሙዲርለ መድረሰት እስታዝ መዓውያ መሐመድ ዲበ ሀበዮ ሐብሬ፣ ለቀወሺ ዲብ ሰነት 2018 ክምሰል ትከምከመያ ለትከሰተት መድረሰት ናይ ተዕሊም ዕምሮም ለሐልፈዮም ምን 9 እስክ 14 ሰነት ለዓማሮም አጀኒት ወምህሮ እግል ዐባይ ክምሰል ተሀይብ አብርሃ። እት አፍ አስሓይታ ክምኩማት ለህለያ ዓኢላት 300 ክምሰልተን መስኡል እዳረት ደዋይሕ ሖጺት አሰይድ ዑስማን ዑመር ሸርሐ። ዲብ ሖጺት መድረሰት መአንብታይት ደረጀት እብ ገበይ ጥውርት ለትሸቀ ከደማት ማይ ሲቶ ዱሉይ ሀላ። ፈርዕ ውዛረት ዐመል ወመንገፎ እጅትማዕየት እቅሊም ምግብ መደት ሰማን ወርሕ ለአድረሰየን ተእሂል ዓም ጀላል ለነስአያ 17 ዓኢላት ለረፈዓ አንሳት ስካን ሙዴርየት አክርያ ወአበሻውል ዮም 5 ጁን ደሐረያ። ዲበ ዓደት መስኡል ደሓን እጅትማዕየት አሰይድ ቴድሮስ ፍሳዬ ዲበ አስመዐያ ከሊመት፣ ለደርሰያሁ አው ለከስበያሁ ምህነት ጀላል ጭገር ወገሮብ ወለገብአት እግለን ሰዳይት አላት ዒን እተይ እቅትሳድ እንደ አድመነት መናበረተን እግል ለአጥፍሐ እግል ልክደማ አትፋቀዳ። ሙዲር ዓም ፈርዕ ከደማት እጅትማዕየት እቅሊም ምግብ ኮሎኔል ገብረ ዮሃንስ ወልደገርጊሽ ወመስኡለት ፈርዕ ውዛረት ዐመል ወመንገፎ እጅትማዕየት እት እቅሊም ምግብ አሰይዳ ጅምዓ እብራሂም የኒ ለአዳሕረያ ለከስበያሁ ምህነት እብ ሽቁል እግል ልጠውራሁ ወዲብ ስናተን እግል ለሓልፋሁ ትፋነው። ወኪለት ለአዳሕሩ ለተእሂል እተ ሀደፉ እግል ልብጸሕ እግል ሽቁል ለትገብእ አካን እግል ልርከበ መዓወነት እዳረት ወብዕድ ጀሃት እግል ኢትትፈንተየን አትፋቀደት። ደንጎባ ለአዳሕረያ ሸሃደት ወእግል መበገስ ለገብእ አላት ሽቁል ተሀይበያ። ሐይሳም መተቅብለትና ዲብ አክባር ካርጅ እግል ንትዐዴ። ሕኩመት ናይጄርያ ከደማት ማሕበራይ ሚድያ በህለት ትዊተር እግል ለኢተሐደደ ወክድ እግል ልብጠር ክምሰል ቀረረት ሸርሐት። ለሕኩመት እለ ምስዳር እላ ለነስአት ረኢስ ለዐድ መሐመድ ቡሃሪ ዲብ ናይ ትዊተር ሰፍሐቱ ለከትበዩ ጽበጥ ክምሰል ትመሰሐ እንደ ሸርሓቱ። ሐቆላ ምስዳር ማሕበራይ ሚድያ በህለት ትዊተር ዲብ አምን ናይጄርያ ፈርህት ገብእ ክም ሀላ ውዛረት እትሳላት ለዐድ አትአመረት። ማሕበራይ ሚድያ በህለት ትዊተር ዲብ ሸዐብ ዴሁ ክምሰል ለአተ ለሐመያ ብዝሓት ድወል ናይ አብጠሮት ወመንዕ ምስዳር ነስአ ክምሰል ህለያ ልትሀደግ። ሩስያ ምስል አሜሪካ ለዐለት እግለ ዕላቀት እግል ተአስነ ምራድ ክምሰል በ ረኢስ ቭላድሚር ፑቲን ዮም 6 ጁን ሸርሐ። ረኢስ ፑቲን ዲብ ሀበዩ ሸርሕ እትሊ ወርሕ ምስል ረኢስ ጆ ባይደን ዲብ መዲነት ጀኔቫ ለገብአ አወላይ ህድግ ኢመፋህመት ዲፕሎማሲ ክልኤ ለደውለት እግል ልስነ ዶር ሰኒ እግል ለቀድም ክምሰል ቀድር ሕቡር ሀላ። ሜርሐት ባይደን ወፑቲን ዲብ መጃል መዳፍዐት ገሽለት ኮቪድ 19 ወሀወኖት መትባዳል ሓለት ጀው እግል ልህደጎ መስኢት ሀላ። አሜሪካ ወሩስያ እብ ለትፈናተያ ቀድያት ዲብ ኢመፋህመት ክምሰል ጸንሐ ተቃሪር ዲብ ለአፍህሞ፣ ረኢስ ባይደን ዲብ ሰልጠት ሐቆ መጸ፣ እግል ሩስያ እብ ቀድየት ህጁም ሳይበር ወመትአታታይ ዲብ ሕርያን ረአሰት ሸክያ ጸንሐ። ምናተ ሩስያ ዲብ ቀድየት እደ ክምሰል ይዐለት እግለ እንደ ሸርሐት ለሸክወት ነክረቱ። አሜሪካ ዲብ ሰነት 2029 ዲብ ክድመት መዋሰላት ሸዐብ ለትውዕል ምን ሸፋገት ክርን ወለዐል ለትገይስ ጣይረት እግል ትምለክ በርናምጅ ክምሰል በ አትአመረት። ለስታት ለልምድት ሸፋገት እግል ትገልብብ ለበደ ወቅት እብ ዝያድ ሰር እግል ለአንቅሰ ሰበት ቱ፣ ዲብ ሄራር ከደማት መዋሰላት ጀው አሜሪካ ዶር ዐቢ ክምሰል ገብእ ሀይአት ሲቪል አቪዬሽን ናይለ ዐድ ሐበረው። ምናተ፣ ምን ሸፋገት ክርን ወለዐል ትሸፍግ ጣይረት ክስሐ ጀው ወክርን ሰበት ወዴ፣ ለስታት ዲብ ሀወኖት ክስሐ ድዋር ክምሰል ኢሰደ ብዝሓም ጀሃት ፈርሀቶም ሸርሖ ዐለው። ዐውል ሐቴ ምን እለን ጣይራት አስክ 200 ሚልዮን ዶላር እግል ልብጸሕ ክምሰል ቀድር ልትሐበር። ሓይሳም ወሓይሳት መተቅብለትነ ናይለ ሰዓት ለአክባር እትለ ታምም ሀላ። ርእስ አክባር እንደ ቀረኮ እግል እሳረሕ ምንኩም። ዮም እበ ገብአ መርመራ 34 መዋጥን ኮሮና ቫይረስ ክምሰል ረክበዮም ተአከደ። እት መዲነት ከረን እብ ዝያድ 14 ሚልዮን ነቅፈ ከጥ ማይ ሐዲስ ዳላ። እድንያይት አምዕል ድዋር ትዘከረት። ናይጄርያ አብጠሮት ማሕበራይ ሚድያ ወዴት። ሩስያ ምስል አሜሪካ ለዐለት እግላ ዕላቀት እግል ተአስነ ምራድ ክምሰል በ ሸርሐት። አሜሪካ ምን ሸፋገት ክርን ወለዐል ለትገይስ ጣይራት እግል ትምለክ በርናምጅ በ። ምሴት በኪተት።